ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା ପାଟମାନେ, ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର କଲର କମ୍ବିନେସନରେ ଆଭେଲେବଲ ଅଛେ। ଆପଣମାନଙ୍କୁ ବିଶ୍ୱ ଦେଖେଇଥିଲେ ଆଗରୁ କି ଆମର ପାଖେ ପିଓର ପାଟରେ, ପିଓର ପାଟର ଲୁକ୍‌ରେ ଶାଢ଼ୀମାନେ ଆସି ଯାଇଥିଲା। ଆଉ ଏଇଟା ସେ 80-20 ପାଟ ବୋଲିକିରି କହିଥିଲେ। ସେମ୍ ପାଟର ଆଜି ଆଉ କେତେଟା ଭେରାଇଟି ଆପଣମାନଙ୍କର ସାମ୍ନାରେ ମୁଇଁ ନେଇକିରି ଆସିଛେ। ମୟୂର ଆଞ୍ଚଲ ରହେବା, ଆଉ ତାର ବ୍ଲାଉଜ ଦେଖୁନ୍, ବହୁତ ସୁନ୍ଦର ହେଇଛେ। ତାର ଅଲ୍ ଓଭର ବଡିର କାମ ଦେଖୁନ୍, ବହୁତ ସୁନ୍ଦର ପ୍ରମିନେଣ୍ଟ କାମ, ଆଉ ଭଲ୍ କ୍ୱାଲିଟିର ଜିନିଷ ପାଇଯିବେ ଆପଣମାନେ। ଆଉ ସେହି 10,500 ଟଙ୍କାରେ। ତାର ଆଉ କଲର ଦେଖମା। ଏଇଟା ଦେଖୁନ୍, ଗୁଟେ ରାମା ଆଉ ଗ୍ରୀନ ମିଶାମିଶି କଲର କମ୍ବିନେସନରେ ଇ ଶାଢ଼ୀଟା ଅଛେ। ରୁଦ୍ରାକ୍ଷ ଧଡ଼ି ଅଛେ, ବହୁତ ସୁନ୍ଦର ହେଇଛେ ରେଡ କଲର କମ୍ବିନେସନରେ। ଆଞ୍ଚଲଟା ଆଉ ବ୍ଲାଉଜର କଲର କମ୍ବିନେସନ, ଶାଢ଼ୀର କଲର କମ୍ବିନେସନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇ ଶାଢ଼ୀ ବି ସେମ୍ ରେଟ୍‌ରେ ଆଜି ଆପଣମାନଙ୍କୁ ମିଲିଯିବା। ଆଉ ଏବେ ଯାହା ବି ଶାଢ଼ୀ ଦେଖାବି, ସେଥିରେ ପ୍ରାୟ ଆପଣଙ୍କର ସେହି ରେଞ୍ଜର ଶାଢ଼ୀମାନେ ଆପଣମାନେ ପାଇଯିବେ। ତ ଚାଲୁନ୍, ଜଲ୍ଦି ଜଲ୍ଦି ଆମେ ଶାଢ଼ୀର ଲୁକ୍‌ମାନେ ଦେଖମା। ସବୁ ଶାଢ଼ୀର ସବୁଥିରେ ବ୍ଲାଉଜ ପିସ୍ ରହେବା, ମ୍ୟାଚିଂ ମ୍ୟାଚିଂ ବ୍ଲାଉଜ ପିସ୍। ଆଉ ଗୁଟେ ରାନୀ କଲର। ପାଟର କଲେକ୍ସନ ତ ଆପଣମାନେ ଦେଖୁଛନ୍, ଆହୁରି ବି ବହୁତ ସାରା ଭେରାଇଟି ଅଛେ। ତ ଆପଣମାନଙ୍କୁ ଯଦି ଇତାର ଆହୁରି ଭେରାଇଟି ଆଉ ଆହୁରି କଲର୍ସ ଦରକାର ଅଛେ, ଆପଣମାନେ ଜାନବା ଲାଗି ଚାହୁଁଛନ୍, ଦେଖବା ଲାଗି ଚାହୁଁଛନ୍, ଆମେ ଫଟୋ ଭିଡିଓ ଆପଣଙ୍କୁ ସେୟାର କରିଦଉ, ଆମକୁ ଆପଣମାନେ କଣ୍ଟାକ୍ଟ କରିବେ। ଆଜି ଲାଗି ଏତ୍କି, ନମସ୍କାର। Subs for more beautiful handloom collections.